ܐܕ ܐܕܝܣ. ܚܘܙܝܢܐ ܡܫܝܠܝܢܢܐ ܐܕܠܠܝܘ ܐܪܘ ܚܫܝܕܐ ܒܘܠܠܝܢܘ، ܕܝ ܫܬܘܢܘ 21 ܐܝܕܪ ܒܘ ܡܚܣܐ. ܐܪܘ ܚܫܝܕܢ ܠܟ ܡܝ ܩܕܪܝ، ܠܟ ܡܚܫܘܒܝ. ܡܝܕܐ ܟܬܐ ܪܘܚܫܐ، ܝܥܢܝ، ܠܘ ܒܡܝܣܢ ܟܡܬܩܘܠܝ ܘܠܘ ܒܟܝܠܐ ܟܡܬܟܝܠܝ. 21 ܒܘܠܐ ܒܝܕܢܝܘ ܘܒܗܪܝܕܢܝܘ. ܡܝܩܪܘ، ܟܝܒܘܟ ܕܡܬܠܢ ܡܫ ܟܠ ܥܐܕܐ ܐܝ ܥܕܬܘ ܕܡܪܝ ܐܦܪܝܡ ܡܥܘܕܠܐ 21. ܡܪܝ ܐܦܪܝܡ، ܥܕܬܘ ܕܡܪܝ ܐܦܪܝܡ ܡܘ ܝܘܡܐ ܕܫܬܐ ܣܘܫܘܢܘ ܬܠܒܙܝܘܢܝܬܢ 21 ܗܘ ܠܕ ܝܘܡܐ، ܡܬܝܩܢܘ ܚܕܘ ܡܐ مؤسسة ܥܠܘܝܐ ܕܟܡܣܥܕܘ 21 ܝܘ. تقريبا ܟܠ ܚܫܒܘ ܟܬܐ ܡܣܥܕܢ 21 ܡܢܝܢܐ ܘܡܗܕܘ ܡܝܕܢ. ܬܥܘܕܝ غلبة ܘܐܠܗܐ ܡܥܘܢܟܘ. ܟܘܕ ܡܪܠܢ ܕܟܬܐ ܕܐܘܪܝܫ ܗܘ ܕܘ ܡܘܬܒܘ، ܐܝܢܐ ܩܕ ܫܡܝܥܐ ܕܡܦܬܚ ܦܪܣ ܥܙܘܐ ܕ21، ܐܝܕܪ ܒܘ ܚܙܐ ܠܘܟ ܪܘܚܘܟ؟ ܡܬܝܩܢ ܟܬܠܢ افتخار طبعا، ܟܣܪܝܘܝܐ ܘܟܐܘܪܝܫܘ ܕܡܪܝ ܐܦܪܝܡ. ܘܐܣܪܝܘܝܐ ܟܠܗ أكيد ܟܬܐ افتخار ܒ21. چونك ܕܠܘ ܡܘ ܒܗܪܢܘ، ܐܚܢܐ ܘمستقبلܝܕܢ ܠܬܝܘ ܟܝܣܘ. ܒܘ ܒܗܪܢܘ ܟܚܙܝܢܐ ܘمستقبلܝܕܢ ܒܗܘܪܘ ܚܕܒܘܬܐ. ܟܡܘܢܘ ܐܫܢܝܐ ܕܡܝܩܡ ܐܘ ܥܡܘ ܣܘܪܝܘܝܐ ܡܦܬ ܠܗ ܥܣܩܘܬܘ، ܒܣ ܟܡܘܢܘ ܡܝܢܐ ܩܕ ܦܬܝܚܘ ܒܗܪܝܕܢ، ܗܘܝ غلبة ܡܝܕܐ ܠܘ ܥܡܘ ܣܘܪܝܘܝܐ ܡܢܦܥܘܢܘ، ܠܘ؟ أكيد. ܐܚܢܐ ܡܝܩܡ ܦܬܚܘܠܢ ܒܗܪܘ ܣܘܪܝܘܝܐ، ܡܓܠܐ ܟܡܝܠܐ ܡܓܠܬܘ. ܒܣ ܐܕ ܝܘܡܐ ܗܘܝܘ ܦܐܫ ܒصور، ܕܟܡܚܘܝܘ ܠܒܪܝܬܘ ܘܒܗܪܘ ܟܘܠܗ. ܘܗܢܘ ܡܝܕܐ ܟܬܠܢ ܫܘܒܗܪܐ ܒܘܗ، ܘܟܡܬܡܢܝܢܐ ܐܘ ܫܘܒܗܪܢܘ ܕܦܘܫ على طول ܥܘܡܪܘ ܝܪܝܟܘ، ܕܡܒܪ ܥܠ ܐܝ ܣܘܪܝܘܬܘ ܒܒܪܝܬܘ ܟܘܠܗ، ܒܢ ܐܪܒܥ ܩܪܢܘܬܘ ܕܒܪܝܬܘ. ܝܥܢܝ ܟܒܥܐ ܕܡܬ ܠܘ ܥܡܘ ܣܘܪܝܘܝܐ ܕܟܬܝܘ ܫܘܒܗܪܘ ܐܕ ܝܘܡܐ ܐܝܠܢ، ܕܟܬܢܐ ܚܝܘ ܒܒܘܬܐ ܕܘ ܥܡܘ. ܗܘܟܐ ܟܒܥܐ ܕܡܬ؟ أكيد ܐܚܢܐ ܚܝܐ ܒܒܘܬܐ ܕܘ ܥܡܘ، ܘܐܢ ܥܡܢܘ ܐܣܪܝܘܝܐ ܟܠܘܙ ܡܘܚܐ ܡܚܝܣܝ ܕܟܬܝܘ ܗܢܘ ܒܗܪܘ ܠܢܐ ܘܡܣܥܕܝ ܐܘ ܒܗܪܢܘ. ܗܘ ܡܢܥܘܢܘܢܐ ܠܘ ܒܗܪܢܘ. ܬܥܘܕܝ ܡܝܩܪܘ ܠܡܐ ܠܗ ܚܠܝܐ ܘܐܠܗܐ ܡܥܘܢ ܗܬܘܣܬܐ ܘܐܠܗܐ ܠܡܢ ܡܢܩܨܟܘ ܡܝ ܥܕܬܘ ܕܡܪܝ ܐܦܪܝܡ ܘܡܝܩܪܐ ܕ21 ܣܬܐ. ܬܥܘܕܝ ܠܫܢܟ ܘܠܐ ܡܥܘܢܘܢܐ ܟܠܗ ܘܠܐ ܫܓܘܠܐ ܘܠܐ ܦܠܚܐ 21 ܟܠܗ. نفس وقت ܟܒܥܢܘ ܕܒܝܢ ܫܠܘܡ ܐܝܕܝ ܠܒܪܬ ܥܡܝ ܣܠܝܡܢ ܘܠܥܡܝ ܥܡܝܫܒܘ ܒܐܠܡܢܝܐ ܘܠܒܪܬܝ ܘܠܚܬܢܝܕܝ ܐܪܣܠ ܢܘܐܝ ܘܟܠܘܕܝܐ ܢܘܐܝ ܒܐܡܪܝܟܐ. ܘܟܛܠܒܝܢܐ ܡܘ ܟܠܗ ܒܐܝܕܘ ܦܬܚܬܘ ܕܡܣܥܕܝ 21 حتى ܡܒܪ ܥܠ ܐܣܪܝܘܝܐ ܟܠܗ ܒܒܪܝܬܘ ܘܬܥܘܕܝ ܠܟܠܟܘܢ ܘܠܠܝܘ ܛܘܒܘ ܘܠܠܝܘ ܒܣܝܡܘ ܠܟܠ ܣܘܪܝܘܬܘ. ܬܥܘܕܝ ܐܠܘܟ ܣܝ ܡܝܩܪܘ، ܬܥܘܕܝ.